Yeah.
都是我多的，我这都是我多的。哪里可能要？后来，所以啊，谁拦你哦？啊，谁拦你哦？是吧？就说了，谁拿？本来嘛，谁都没要。后来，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 后来
And on a claim. Friendly or ก็หลายกว่าเสียตกหลายกว่าแล้วก็ปงดูหัวนี่ถั่วละปงดูยะหันมาแล้วก็เสียตกหลายกว่าอืมก็หลายกว่าทีนี้อ่ะเนี่ยตะตะหลายกว่าแล้วก็ปงดูหัวนี่ถั่วละอืมแล้วก็ยะหันมาแล้วก็เสียตกหลายอืมปงดูหัวละตาเล่ดีไดเลยตาเล่ดีไดครับเจ้าเนี่ยเสียตกหลายกว่าปองไม่ได้ครับอ่าเสียตกหลายลงหมดเราชื่อว่าสับยาลงชื่อว่าสับยาลงตันยนต์เนี่ยทวนพี่แล้วเสียตกนี่กัดกัดมีเปลี่ยนกว่าดีไลน์นี่ยะเนี่ยดีจะไปไหนจ้ะดีจะไปมาเสียตกเว้
ွဲအငြိတီးပေါ့ဟုတ်ဒီကာလာအပြင်လည်းဒီဘက်ကဒီကာလာတိုင်းမှာဒီမိုးစာတိုင်းမှာဒီခေါင်းမတဲ့ဟိုဟာတွေလည်းပါနေတယ်ဒီဘက်ထဲမှာလည်းဒီဘက်ကကာမိုးစာတွေလည်းပါနေမှာဒါနဲ့ဒါတစ်ခုလုံးဟာအယုံတရားနှစ်ပါးအယုံတရားနှစ်ပါးကနေပြီးတော့လွတ်တဲ့အလေလမ်းဒါလေလမ်းကတော့ဒီစီမပ်ဒီဘက်တဲ့မှာဒီကောင်ကြတော့တကူးလေးကိုလုံးလိုက်တာပေါ့ကမ္ဘာပြားလေးကိုဝေးလုံးလိုက်တယ်ဝေးလုံးလိုက်ပြောအဲ့ဒါကိုတခါလေးအိတ်စုံနဲ့ဟိုကနဲ့အပေါ်မှာဟိုကနဲ့နေလိုက်တယ်ဒီဖြာပေါ်မှာနေလိုက်နေပြီးအပေါ်ကနေဟိုအုပ်ပြီးတော့ဖိခွာလိုက်ပြီးတော့မှဒီတပတ်တော့လိုချင်တဲ့ဟာတွေကို6တောင်းမှာဆေးကိုတုတ်တုတ်ပြီးတော့6တောင်းနဲ့လိုက်ဟိုကလုံးလိုက်တရားရဲ့မြတ်တရားရဲ့ဆိုတဲ့ဥစ္စာကိုတော့လက်နဲ့ခြေတော့ရဲ့ဟိုတပည့်တော်တို့အများနားလည်ထားတဲ့အသည့်ပေါ်မှာပဲဒါကိုဟိုခွဲကြလိုက်တာဟုတ်တယ်နောက်တစ်ခုကဒီညောင်ရက်ကလေးတွေကတ်တယ်ပေါ့အဲ့ဒါအဲ့ဒီညောင်ရက်တပည့်တော်တို့ဝင်လုံးခဲ့တဲ့တရားရှိပါလားအဲ့ဒါကတော့ကျွန်တော်မြင်တယ်နင်းပါဘူးဘုရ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 ားအဲ့ဒါကတော့ကျွန
ဒီလေချောင်းနေလဲမှာတော့ဟာရဟုတ်ကဲ့ကိုရပြန်ပါရှိပါဟုတ်